ଯୌଥ ଚଳନ। तो ଯୌଥ ଚଳନ କ'ଣ ପିଲାମାନେ? ଆମେ ପୂର୍ବ କ୍ଲାସରେ ସଳଖ ଚଳନ ପଢ଼ିଲେ ଏବଂ ପ୍ରତିଲୋମୀ ଚଳନ ପଢ଼ିଲେ। କିନ୍ତୁ ଆଜି ଆମେ ପଢ଼ିବା ଯୌଥ ଚଳନ। ଯୌଥ ଚଳନର ସଂଜ୍ଞା ଅନୁସାରେ ଯଦି 3 ବା ତତୋଧିକ ଅଣଶୂନ୍ୟ ରାଶି ମଧ୍ୟରୁ ଗୋଟିଏ ରାଶି ଅନ୍ୟ ରାଶିମାନଙ୍କର ଗୁଣଫଳ ସହିତ ସଳଖ ଚଳନରେ ରହିଲେ ତେବେ ପ୍ରଥମ ରାଶିଟି ଅନ୍ୟ ରାଶିମାନଙ୍କ ସହିତ ଯୌଥ ଚଳନରେ ରହିବ ବୋଲି ମାନିବା। ତେଣୁ ୟାକୁ ଆମେ କେମିତି ଜାଣିବା? ମନେକର x, y ଓ z ତିନୋଟି ଅଣଶୂନ୍ୟ ରାଶି ଆମେ ନେଇଗଲେ, ତାହେଲେ ପ୍ରଥମ କଣ୍ଡିସନ୍ କ'ଣ ହେବ? ଯଦି x proportional to y, y ମାନେ କ'ଣ? ମାନେ ଏଇ ସଳଖ ଚଳନରେ ରହିବ। x proportional to y ମାନେ y ସହିତ x ସଳଖ ଚଳନ ରହିବ। ଯେତେବେଳେ z ର ଭ୍ୟାଲୁଟା ଅପରିବର୍ତ୍ତିତ ରହିବ। ଅପରିବର୍ତ୍ତିତ ମାନେ କ'ଣ? ନା ୟାକୁ ଆମେ ସ୍ଥିର ରଖିବା, ହେଲା। ୟାକୁ ଆମେ କ'ଣ ରଖିବା? ସ୍ଥିର ରଖିବା। ତାପରେ ଯଦି ଏବଂ କ'ଣ ରହିବ? ନା x proportional to z, ଯେଉଁ ଟାଇମ୍ରେ କ'ଣ ରହିବ? y ର ଭ୍ୟାଲୁଟା ଅପରିବର୍ତ୍ତିତ ରହିବ। ତେବେ କ'ଣ ହେବ? ଏଇ ଦୁଇଟି ସଳଖ ଚଳନରେ ରହିଲେ ତେବେ ଯୌଥ ଚଳନ କ୍ଷେତ୍ରରେ କ'ଣ ହେବ? x proportional to y ଗୁଣନ z ହେଇଯିବ, ହେଲା। ତ ସେତେବେଳେ ଆମେ କହିବା x, y ଓ z ସହ ଯୌଥ ଚଳନରେ ଅଛନ୍ତି ବୋଲି କହିବା, ହେଲା। ତ ସେଇଭଳିଆ କେସ୍ରେ ଯଦି ଆମେ ନେଇଯିବା x proportional to y, ଯେତେବେଳେ କ'ଣ ରହିବ? z ଅପରିବର୍ତ୍ତିତ ରହିବ ଏବଂ x proportional to 1/z, ଯେତେବେଳେ y ର ଭ୍ୟାଲୁଟା କ'ଣ ରହିବ? ଅପରିବର୍ତ୍ତିତ ରହିବ। ତାହେଲେ ଆମେ କ'ଣ କରିବା? ଏଠି x proportional to କ'ଣ ହେଇଯିବ? y ଗୁଣନ 1/z, ତାମାନେ କ'ଣ ହେଇଯିବ? y/z ହେଇଯିବ। ଏହି କ୍ଷେତ୍ରରେ ମଧ୍ୟ ଆମେ କହିବା x ସହିତ y ଓ z କ'ଣ ଅଛନ୍ତି? ଯୌଥ ଚଳନରେ ଅଛନ୍ତି ବୋଲି ଆମେ କହିପାରିବା। ତ ସେଥିପାଇଁ ଆମର ସୂତ୍ର ଅଛି, ଯୌଥ ଚଳନ ପାଇଁ କ'ଣ ଅଛି? ସୂତ୍ର ଅଛି। ସେ ସୂତ୍ର ଗୁଡ଼ିକୁ ଆମେ ମନେ ରଖିବା। ତ ଯେତେବେଳେ x proportional to y ଗୁଣନ z ପାଇଁ ସୂତ୍ର କ'ଣ? ନା x1/x2, x ପାଇଁ ହେଇଗଲା x1/x2 ସମାନେ ଏଇଟା କେତେ ହେଇଯିବ? y ପାଇଁ y1/y2, z ପାଇଁ କେତେ ହେଇଯିବ? ଗୁଣନ z1/z2। ତ ଏଇଟା କାହା ପାଇଁ ସୂତ୍ର? x proportional to y ଗୁଣନ z ପାଇଁ। ଯେତେବେଳେ x proportional to y ବିଭକ୍ତକ z ହେଇଯିବ ତା ପାଇଁ ସୂତ୍ର କ'ଣ ରହିବ ପିଲାମାନେ? ନା x ବିଭକ୍ତକ x1 ବିଭକ୍ତକ x2 ସମାନେ କ'ଣ ହେଇଯିବ? y1 ବିଭକ୍ତକ y2 ଗୁଣନ z2 ବିଭକ୍ତକ z1, ହେଲା। ଉପରେ ହେଇଯିବ 2, ତଳେ ହେଇଯିବ 1। କାହିଁକି? ଏଠି z1 ବିଭକ୍ତକ z2 ରହିବ, ତ ତାକୁ ଯଦି ଆମେ ଓଲଟେଇ ଦେବା z2 ବିଭକ୍ତକ z1 ହୋଇଯିବ। ତ ଇଏ ହେଲା ଆମର କ'ଣ? ପ୍ରତିଲୋମୀ ଚଳନର ସୂତ୍ର, ହେଲା। ପିଲାମାନେ ଆମେ ଦେଖିବା ଉଦାହରଣ ଦେଇଛି 12 ଜଣ ଲୋକ 120 ମିଟର ଲମ୍ବର ଏକ ରାସ୍ତା 36 ଦିନରେ ଶେଷ କରନ୍ତି। ତ ଏଠି ଆମକୁ 3ଟି ରାଶି ମିଳିଗଲା, ଲୋକ ସଂଖ୍ୟା, ରାସ୍ତାର ଲମ୍ବ ସଂଖ୍ୟା ଏବଂ ଦିନ ସଂଖ୍ୟା। ତେବେ 48 ଜଣ ଲୋକ 240 ମିଟର ରାସ୍ତାକୁ କେତେ ଦିନରେ ଶେଷ କରିବେ? ଏଠି ଆମେ ଲୋକ ସଂଖ୍ୟାକୁ ନେଇଗଲେ x, ରାସ୍ତାର ଦୈର୍ଘ୍ୟକୁ ନେଇଗଲେ y ଏବଂ ଦିନ ସଂଖ୍ୟାକୁ ନେଇଗଲେ z। କିନ୍ତୁ ସଳଖ ଚଳନ ପ୍ରତିଲୋମୀ ଚଳନରେ କ'ଣ ହେଉଥିଲା? ଦୁଇଟା ରାଶି ହେଉଥିଲା, ଗୋଟେ x ଆଉ y। କିନ୍ତୁ ଏଠି x, y, z ତିନୋଟି ରାଶି ନେଇଛେ। ତାହେଲେ ଏଠି ଲୋକ ସଂଖ୍ୟା 12 ପକାଇଦେବା। ତାହେଲେ 12 ଜଣ ଲୋକ, ତାହେଲେ x1 କେତେ ହେଇଯିବ? x1 ସମାନେ 12। 120 ମିଟର ଲମ୍ବର ରାସ୍ତା, ତାମାନେ y1 ସମାନେ କେତେ ହେଇଯିବ? 120 ମିଟର। 36 ଦିନରେ ଶେଷ କରନ୍ତି, ତାମାନେ z1 କେତେ ହେଇଯିବ? 36 ଦିନ। ତେବେ 48 ଜଣ ଲୋକ, ତାମାନେ x2 ସିଏ ଦେଇଛି କେତେ? 48। 240 ମିଟର ରାସ୍ତାକୁ, ତାମାନେ y2 ମଧ୍ୟ ଦେଇଛି 240 ମିଟର।
से पचार केते दिन रे शेष करेंगे ताने आमको Z2 रो वैल्यू जना नहीं तो आम फॉर्मूला पुट करने आग देखा यहाँ x प्रोपोर्शनल टू yz फॉर्मूला रे अच्छी कि x प्रोपोर्शनल टू y बाय z फॉर्मूला रे अच्छी। तो ये आम लक्ष्य करवा जदि आम कौन करुचे ना रास्तार दैर्घ्य माने कौन y टाकू जदि आम स्थिर रखुचे तेबे रास्ता जतिकी सेतिकी किंतु लोक संख्या जदि बढ़िबो दिन संख्या ऑटोमेटिकली कौन हो कमी जीवो तेबे रास्तार संख्या स्थिर बेले कौन हो जेड प्रोपोर्शनल टू 1/x होई जीवो। एटा कौन आमे देदेले इक्वेशन 1 देदेले। जदि आमे कौन करिबा लोक संख्या को स्थिर करदबा लोक जेतिकी सेतिकी तेबे कौन हबो ना रास्तार दैर्घ्य जदि बढ़िबो दिन संख्या मध्ये बढ़िबो ना बढ़िबोनी बढ़िबो तामाने लोक संख्या स्थिर जेतेबेले x ते स्थिर रहिबो सेतेबेले कौन हबो x ते स्थिर बेले z प्रोपोर्शनल टू y रहिबो डायरेक्टली प्रोपोर्शनल हैला। तो याकू आमे कौन दे देबा इक्वेशन 2 देई दबा ताले चौथ चलन अनुसार z प्रोपोर्शनल टू कौन हो जीवो y विभक्त x हो जीवो ना नहीं इक्वेशन 1 और 2 रु पाइले हैला z प्रोपोर्शनल टू y बाई x ताहले फॉर्मूला z2 पाई कौन हो जीवो ना z1 बाय z2 इक्वल टू कौन हो जीवो y1 बाय y2 गुणन x2 बाय x1 ए सूत्र हो जीवो हैला। तो यही सूत्र अनुसार आम Z2 रो वैल्यू बाहर करवा ताले एठी पकई देबा Z1 हमको केते दे देछि 36 बाय Z2 समाने Y1 केते देछि 120 बाय Y2 केते दे देछि 240 गुणन X2 दे देछि 48 X1 दे देछि केते 12 ताले एठी कर दबा 36 बाय Z2 समाने 120 गुणन 48 विभक्तक 240 गुणन 12 हाँ ना नहीं। तो एबे आमे कौन करिबा याकू उल्टै दबा ताले Z2 बाय 36 समान केते हे जिवो 240 गुणन 12 बाय 120 गुणन 48 हैला। तो यही क्षेत्र में आमे कौन करिबा Z2 हेले 36 एपटे हराई के अच्छी एपटू गले कौन हो गुणा हो तामाने 240 गुणन 12 गुणन 36 विभक्तक 120 गुणन 48। तो एबे आमे काटिबा 12 रे काटिले 12 के 12 10 याकू काटिले 12 दुगुणे 24 20 ये 10 दुगुणे 20 2 हे गला ये 2 होला परे ये हला केते 12 के 12 12 चौकू 48 हे गला एटा 4 रे काटले 4 के 4 4 नुआ 36 ताले ऊपर केते हे गला 2 गुणन 9 समान केते हे गला 18 तामाने केते दिन रे शेष करिवे पिला माने Z2 समान 18 दिन रे शेष करिवे। जानि पाइलो एही भली राशि को जदि आमे कंपेयर करदेबा ताले बहुत सहजरे आमे चौथ चलनर प्रश्न उत्तर गुडी को आमे कोन करि परिबा समाधान करि परिबा।